ຄັບຜົມ ສະຫວັດດີເພື່ອນຮ່ວມທາງທຸກທ່ານ ຕອນບ່າຍໆວັນເສົານີ້ນະ. ລະບົບນີ້ເຮົາໄດ້ຈົດຈຳໃບໜ້າເຮົາໄດ້ດີທີ່ສຸດພີ່ນ້ອງເນາະ. ເຮົາພະຍາຍາມລົງຕົ້ນສະບັບຂອງຕົນເອງ ໃສ່ໃບໜ້າ, ໃບໜ້າຄືໜ້າຕ່າງ ແລ້ວກໍສຽງຂອງຕົນເອງໃຫ້ດີທີ່ສຸດພີ່ນ້ອງເນາະ. ຢ່າພະຍາຍາມຊິເອົາຮູບຜູ້ອື່ນ ຫຼືວ່າໄປກັອບປີ້ຜູ້ອື່ນມາ ໄປດຶງຮູບຜູ້ອື່ນມາ. ທາງລະບົບ AI ເຂົາຮູ້ພຶດຕິກຳຂອງເຮົາດີທີ່ສຸດພີ່ນ້ອງເນາະ. ເຂົາຮູ້ຫຼາຍກວ່າຜູ້ອື່ນອີກ ເພາະເຂົາເປັນຜູ້ສ້າງລະບົບຂຶ້ນມາ. ເຂົາຕ້ອງຕວດສອບພວກເຮົາວ່າພວກເຮົານີ້ເຮັດຕົ້ນສະບັບຂອງເຈົ້າຂອງບໍ່ ຫຼືວ່າໄປດຶງຄລິບ ໄປດູດຄລິບຜູ້ອື່ນມາລົງບໍ່ ໃຊ້ສຽງຜູ້ອື່ນ ໃຊ້ສຽງເພງບໍ່. ນັ້ນແຫຼະຄັບ ລະບົບ AI ເຂົາຕ້ອງເກັ່ງກວ່າເຮົາຢູ່ແລ້ວ ເພາະເຂົາເປັນຜູ້ສ້າງລະບົບ ສ້າງກົດລະບຽບຂຶ້ນມາ ເພື່ອທີ່ຈະໃຫ້ເຮົາຢູ່ໃນກົດ ຢູ່ໃນລະບຽບ. ເຂົາເບິ່ງເຮົາຢູ່ຕະຫຼອດເວລາພີ່ນ້ອງເນາະ ລະບົບ AI ເຂົາເບິ່ງເຮົາໄດ້ຈັ່ງໃດວ່າຕິ? ການລົງຄລິບເຮົາ ການຄອມເມັນເຮົາ ການຄອມເມັນຜູ້ອື່ນ ຫຼືການຕິດຕາມຜູ້ອື່ນ ເຮົາກົດແບບລັວໆບໍ່ ຫຼືເຮົາກົດນຳໆໆໆເກີນໄປບໍ່? ລະບົບ AI ເຂົາຮູ້ກັນດີ ເຂົາຕວດສອບເຮົາຢູ່ຕະຫຼອດເວລາ. ວ່າເຈົ້າລົງຄລິບໄປປັບນີ້ ເຂົາເບິ່ງເດ້ຄັບເນາະ. ເຂົາຕວດສອບເຮົາໄດ້ທຸກເວລາ ໄດ້ທຸກຍາມ. ເຮົາລົງຄລິບຈັ່ງໃດ ເຮົາຄອມເມັນຈັ່ງໃດ ນີ້ແຫຼະຄັບ. ເປັນຫຍັງ AI ເຂົາໄດ້ຈຳໃບໜ້າເຮົາບໍ່ໄດ້? ເພາະວ່າ AI ນີ້ເຂົາເປັນຜູ້ສ້າງລະບົບຂຶ້ນມາເອງ ເຂົາຕ້ອງຈຳເຮົາໄດ້ຢູ່ແລ້ວວ່າເຮົາລົງຄລິບແບບໃດ ເຮົາລົງທຳນອງແບບໃດ ເຂົາຈຶ່ງຈະນຳສົ່ງເຮົາໄປໃນທິດທາງທີ່ມັນຖືກຕ້ອງ ແມ່ນບໍ່ຄັບ? ການເຮົາລົງຄລິບໄປນີ້ ຄລິບກິນກະຊ່າງ ເຂົາຕ້ອງນຳຄລິບເຮົານີ້ສົ່ງໄປຜູ້ອື່ນເບິ່ງໃຫ້ມັນຖືກທາງ. ຄົນອອກກຳລັງກາຍກໍສົ່ງໄປແນວທາງທີ່ອອກກຳລັງກາຍ, ຄົນກິນກໍຕ້ອງສົ່ງໄປແນວທາງທີ່ມັນເຮັດອາຫານແດ່ ກິນແດ່ ຊັ້ນລະພີ່ນ້ອງເນາະ ຈັ່ງໄດ້ຖືກຕ້ອງ. AI ເຂົາຮູ້ກັນດີລະ ວ່າເຮົາເຮັດແບບໃດແບບໃດ ຖືກຕ້ອງຢູ່ໃນກົດກະຕິກາບໍ່ ຫຼືວ່າຢູ່ນອກກອບກະຕິກາ ກະໂດນສະແປມແດ່ ໂດນເຄາະມືແດ່ກັນໄປ. ນີ້ແຫຼະຄັບ ໄອ້ທີ່ເຮົາໂດນກົດລະບຽບຕ່າງໆນີ້ນະ ເຂົາກໍພະຍາຍາມສອດສ່ອງດູເຮົາຢູ່ແລ້ວ ວ່າເຮົາເຮັດຜິດກົດຫຼືບໍ່ຜິດກົດ. ຊັ້ນເຂົາລົງໂທດເຮົາໄດ້ຈັ່ງໃດພີ່ນ້ອງເນາະ? ເຂົາຕ້ອງລົງໂທດເຮົາຕາມຄວາມຮ້າຍແຮງ ກົດນຳໆ ໂດນໄອ້ເຄາະມືແດ່ ໂດນຈຳກັດການສ້າງລາຍໄດ້ແດ່ ນີ້ແຫຼະຄັບ. ເປັນຫຍັງເຂົາຊິບໍ່ຮູ້ວ່າເຮົາເຮັດອີ່ຫຍັງຢູ່ ແມ່ນບໍ່? ນີ້ກິນກ້ວຍຄັບ ກິນກ້ວຍ. AI ເຂົາຊິມອງເຮົາວ່າເຮົາກິນກ້ວຍຢູ່. ນີ້ ແມ່ນໃຜເບິ່ງຄລິບຈົບແລ້ວກໍມາບອກເດີ ໃນມືອາຈານຖືອີ່ຫຍັງຢູ່? ຖືສາກ ຫຼືວ່າຖືຄົກ? ນີ້ ມາກິນນຳອາຈານກັນ ແຊບໆ ຫວານຈຽບ.